ကောင်းကင်ရဲ့ယေကြီးကိုပိုင်တော်မူ၍ဒါမီရောက်တိုင်းကိုထောက်စင်ချစ်တော်မူထားတော့ဖတ်ထားရမြတ်စွာဘုရားကြီးဘုရောရှင်ကျေးဇူးတော်ကြောင့်ဘုရောရှင်ဒါမီတို့ဒီလုံခဲ့သောခြေကာလများ၌ကျမ်းမာပျော်ရွှင်စွာနှင့်မိမိတို့ဒီတက်ဆိုင်သောလုပ်ငန်းဆောင်တာများကိုလုပ်ဆောင်နေသောခွင့်ယောရှင်ချမ်းကြီးစွာဒီထိုင်ရသောခွင့်ကျမ်းမာရသောခွင့်များကိုဘုရောရှင် ချပီးလာတော်မူခဲ့ပေကြောင့်ဂျေဇုတင်ပါတယ်ပါဘုဖာထာရမြတ်စွာဘုရားကြီးဆက်လက်၍ဒီနေ့ဒီနေရာတို့လာရောက်၍ဘုရောရှင်ထာမယန္တေ၍ရှင်ကဥပြုတ်နိုင်သောဖြစ်ကိုလည်းဘုရောရှင်ပြေသနာတော်မူတဲ့အတွက်ဂျေဇုတင်ပါတယ်ပါဘုဖာထာရမြတ်စွာဘုရားကြီးဘုရောရှင်ထာမဒါမီတို့တောင်းလျှောက်ပြီးဒါမီတို့၌ယူဆောင်လာသောအမြတ်ကို ခြေဥစွာဝင်ချကောင်းပါပါလေပါ။ဒါမီရောက်တိုင်းပေါ်မှာရှိနေတော့အပြစ်များသည့်ပြေးကဲ့သို့ဉာဏ်နဲ့ရှိပါလေပါ။ဒုတ်ပြင်းများကိုမိုးပွေကဲ့သို့သူစင်စေရလူနဲ့ဒါမီရောက်တိုင်းတောင်းလျှောက်တော်တန်များကိုဘုရောရှင်ဆက်လက်နားညောင်းပြေးသနာတော်မူပါပါ။ဘုဖာခရောမြတ်စွာဖြာကြီးခြေဥစွာတောင်းလျှောက်ပါလေပါ။ဒီနေ့ ဒီနေရာတို့လာရောက်၍ကိုရောရှင်ထာမချင်းကပ်လျက်ဥပြုတ်ွက်နေကြသောကိုရောရှင်သာမီအရောက်တိုင်းပေါ်မှာကိုရောရှင်ကောင်းချီးပေးသနာတော်မူပါ။ကျမ်းမာခြင်းဖိတ်ကိုပေးသနာတော်မူပါ။ရောရှင်နိုင်သောဖိတ်ကိုကိုရောရှင်ပေးသနာတော်မူပါ။ဘုရားထာရမြတ်စွာဘုရားရှင်ဒီနေရာတို့မလာရောက်နိုင်သေးသောကိုရောရှင်သာမီများအတွက်လည်း ရိယာစုတော်မှာလေပါသူတို့အားလုံးပေါ်မှာလေကိုရောရှိကောင်းချီးပေးသနာတော်မူပါလာတန်တော်ချိန်ကာလများ၌ကိုရောရှိနှင့်အတူလာရောက်၍ဘုပြုဘုပဲ့နိုင်သောအဖြစ်ကိုလေကိုရောရှိဆက်လက်ပေးသနာတော်မူပါဘုပါထာရမြတ်စွာဘုရားရှင်ဆက်လက်တောင်းလျှောက်ပါလေပါဒါမီတို့ တင်းတော်ရဲ့ဖတ်တေယုဆရာညပေါ်မှာလေကိုလိုရှင်ကောင်းချီးပေးတာတော့ပါအာလူရဲ့တင်းတော်ရဲ့တေယုဆရာဖြစ်တဲ့ဆရာတော်ဒေါက်တာမန်စင်ကောင်းကဘုချင်းခါမှာမြန်မာနိုင်ငံ နိုင်ချီးပါ၏။ကျန်စာတိကျောင်းရဲ့ကျောင်းတောင်းကိုပန်းရောက်ထမ်းဆောင်လက်ရှိပါ၏။ဆရာတော်ပေါ်မှာကိုလိုရှင်ကောင်းချီးပေးတာတော့ပါ။ဆရာတော်ဆောင်ရွက်နေတော့အရာရာတိုင်းပေါ်မှာကိုလိုရှင်ကောင်းချီးပေးတာတော့ပါ။ဆရာတော်နေဆရာတော်၏မိသားစုပေါ်မှာလည်းကိုလိုရှင်ကောင်းချီးပေးတာတော့ပါ။ဘုရားထာဝရမြတ်စွာဘုရားကိုကြည်ဆရာတော်ကိုလည်းပါပို့ရန်ဖိတ်ခေါ်ထားသည့် ရောက်လေပပူရန်ဖိတ်ခေါ်ထားသည့်စီစီရှိပါလေပါဒုံစီစီပေါ်မှာလည်းကိုရရှိကောင်းကြီးပေးတာတော့ပါဒါမီအောက်တိုဘာ16ရက်နေ့မြန်မာနိုင်ငံတိုင်ယုံနဲ့ဝေရောက်ပြီးဒီသာကိုတောင်းပန်ပြီးဖြစ်ပါလေပါဒီအရာကိုလည်းကိုရရှိလက်ဝဲတို့အနံ့ကြပါလေပါဒီသာကိုကောင်းမွန်စွာရရှိလက်အောက်တိုဘာ30ဒုံဟုတ်31ရက်နေ့မှာရောက်ရှိလာမည်ဖြစ်ပါလေပါဒီစီစီရရာတိုင်းကိုကိုရရှိလက်ဝဲတို့အနံ့ပါလေပါ ကောင်းကြီးပေးတာတော့ပါဘုရားထာဝရမြတ်စွာဘုရားရှင်ဒီကုသာမီတို့နဲ့အတူကိုရရှိရဲ့ဥပဒေကိုဟောကြားပြီးဆုံးတင်ပြီးလက်ရှိတော်ဒါမီတို့ရဲ့ဆရာတော်ဒေဝံကံကြံပြံကြပေါ်မှာလည်းကိုရရှိကောင်းကြီးပေးတာတော့ပါဆရာတော်ဟာဘုံခဲတဲ့လမ်းမှာဘာကိသုံးပါးတစ်ခင် ဒီမှာလည်းမြတ်ကျက်ပြန်သွားပြီ။ဒါမီတို့နဲ့အတူအခုပြန်လဲ၍ဒိတ်ဆုံရတော့ခွေးကိုကိုရရှိပြန်လဲပြီးတဲ့ဖြစ်ခြေစွင့်မြင်ပါလေပါ။ဒီကေရဲ့တောက်ကြနေညမှာဂျမ်မာပြည့်စင်စွာနဲ့ဒီကျိုးနိုင်ငံကိုပြန်လဲရောက်ရှိလာတဲ့ဖြစ်ပါလေပါ။လမ်းလျှောက်လို့ဂျမ်မာပြည့်စင်စွာနဲ့တော်လာနိုင်တဲ့ခွေးကိုကိုရရှိပြီးခဲ့တဲ့အတွက်ဖြစ်စုတဲ့ဒီမှာချွတ်ကြည့်ပါလေပါ။ဆက
서야야 다이네 프로시 바시 옴바 강지 비나롬 바바 이만행간에 잔시레시도 시아도예 시아도예 미다즈 오마레 프로시 강지 비나롬 바바 오바 타라메 서피아키 인도 오바 강지 비케 인도고 이지우서 예시도 프로시에 따위 역단 오마레 프로시 강지 비나롬 바 잠마 표시서네 ကိုယ်ရှင်ရဲ့လုံငန်းဆောင်တာများကိုလုံဆောင်နေရတော့ခွင့်ကိုလည်းကိုယ်ရှင်ဆက်လက်ပေးနိုင်တော့ပါ။ဘုရားတရားများစွာဖြာခြင်းတင်းတော်မှာပါဝင်ရရှိတော့ကိုယ်ရှင်တာမီးရောက်တိုင်းပေါ်မှာကိုယ်ရှင်ကောင်းကြီးပေးနိုင်တော့ပါ။ဇမ္မာရှင်ခွန်အားပေးပါ။ဉာဏ်ပညာပေးပါ။ဘုရားဆက်လက်တောင်းလျှောက်ပါလေပါ။ရှင်တော်ရဲ့ဒီမြတ်ဘုရားနဲ့ကိုယ်ရှင်ကောင်းကြီးပေးနိုင်တော့ပါ။ငွေမြတ်ရဲ့သ
ကိုပါဒီပါနိုင်ငံတို့လာရောက်ပြီးကျောင်းနဲ့တရားဝင်ကြတော့ကျောင်းသူကျောင်းသားများပြည့်တဲ့သူတောင်းတဲ့ရှိပါတယ်ပါကျမ်းမှာပြောရှင်းစွာနဲ့မိမိတို့တင်ကြားလက်ရှိတော့သာဘီပညာပြညာကိုမမိနိုင်စွာတုံ့ချနိုင်စွာညာကိုပြောရှင်းပေးသနာတော်မူပါပါပညာရများကိုကောင်းစွာရရှိပြီးနိုင်ငံတဲ့မိမိတဲ့ မိမိလူမျိုးတဲ့အတုံးချနိုင်တော့သူများဖြစ်စီတော်ပါပါဘုရားထာဝရမြတ်စွာဘုရားရှင်ဆက်လက်တောင်းလျှောက်ပါလေကိုရရှင်ချပေးသနာတော်မူသောသာသမီယတနာကလေးငယ်များအတွက်ကိုလည်းကိုရရှင်ထံမှာသူစုတောင်းလက်ရှိပါလေပါတာငယ်တမီငယ်များပေါ်မှာကိုရရှင်ထောက်စေကောင်းချီးပေးသနာတော်ပါ တကယ်မိမိများကိုတင်ကြားပို့ချတဲ့ရှိတော်ဆရာဆရာမများအတွက်လည်းဆုတောင်းပါတယ်ပါဆရာဆရာမများရောက်တိုင်းပေါ်မှာကိုရရှိကောင်းချီးပေးတာတော့ပါကျမ်းမှာပြောရှင်းစွာနဲ့တကယ်မိမိများကိုတွင်တင်ကြားပြတ်တတ်နိုင်တော့ဆရာကောင်းဆရာမများဆရာမကောင်းများဖြစ်စီတော်ပါပါဘုရားထာဝရမြတ်စွာဘုရားကြီးဆက်လက်ရောက်လျှောက်ပါတယ်ပါဤ တို့ကျူပစ်ချ်ကိုဦးစီးဆောင်လက်ရှိတော့ဆရာတော်ဘုရားနာတော်တို့တည်းတာသမီတို့စုဆောင်လက်ရှိပါတယ်ပါဆရာတော်ပေါ်၌ကိုရရှိကောင်းကြီးပေးတာတော့ပါကျမ်းမှာပြောရှင်းစွာနဲ့ကိုရရှိရဲ့ဘုရားမြတ်ကိုထမ်းဆောင်နေရတော့ဖွင့်ကိုကိုရရှိဆက်လက်ပေးတာတော့ပါဆရာတော်ပေါ်မှာလည်းကိုရရှိကောင်းကြီးပေးတာတော့ပါဆရာတော်ကိုတန်ဖိုးပေးနိုင်တော့ဆရာတော်ရောက်ဖြစ်စီတော်ပါ ကျမချင်းကိုအားကိုကိုရရှိချပေးတော်မူပါပါ။ဘုပ္ပတော်မြတ်စွာဘုရားကြီးကိုမကုမေကျပ်ကုပ်ဦးစီးဆောင်လက်ရှိတော်ဆရာတော်ဟာစေကောင်တည်းတာမီလို့စီတောင်းလက်ရှိပါတယ်ပါ။ဆရာတော်ပေါ်မှာလည်းကိုရရှိထောက်စင်ကောင်းချီးပေးတော်မူပါ။ဆရာတော်လုဆောင်နေရာတိုင်းမှာကိုရရှိပါရှိတော်မူပါ။ဆရာတော်နေ့မိသားစုပေါ်မှာကိုရရှိကောင်းချီးပေးတော်မူပါပါ။ ဘုရားထာဝရမြတ်စွာဘုရားကြီးတို့ဒီယပန်နိုင်ငံရောက်ရှိစဉ်ကလေးနဲ့တော့မှာပံဖို့ကိုပြည့်လက်ရှိတော့ဆရာတော်မကုတ္တထာနုနေပိတာစုတက်ကိုလည်းသာသမီတို့ထောက်ဆင်စုတောင်းလက်ရှိပါတယ်ပါဆရာတော်နဲ့ဆရာတော်ယေပိတာစုထောက်ဆင်ဂျမချင်းကိုအားကိုပြုရှင်ပေးတော်ပါဆရာတော်ထမ်းဆောင်လက်ရှိတော့ ဒုက္ခဆောင်တာဘောဘောမှာလည်းကိုရရှိပါရှိတော်မူပါကျွန်မပြောရှင်းစွာနဲ့ကိုရရှိမှုတော်မြတ်ကိုဆောင်ရွက်နေတော်မူကိုကိုရရှိချပေးနာတော်မူပါပါ။ဘုရားထာဝရမြတ်စွာဘုရားကြီးဇလေတောင်းလျှောက်လက်ရှိပါတယ်ပါ။လောကတွင်ချုပ်နှောင်ခြင်းခံထားရသောအိမ့်အိမ့်ခံထားရသောညီကုံမောင်မများတွင်လည်းသာမီးတို့ တောင်းလဲရှိပါတယ်ပါ။တာဝကမိထိတ်ချုပ်တာချင်းခံရတော့ဒါရမီတို့ရဲ့ညီကိုဘုသောဘုခေါ်ဆောင်အတွက်လည်းတာရမီတို့ဤစဉ်ရဲ့မြတ်ဆူတောင်းရရှိပါတယ်ပါ။ကျမ်းမှာပြောရှင်းနိုင်တော့ဖွင့်ဖို့ကိုလို့ရှိသူ့ပေါ်မှာပေးသနာတော်မူပါ။ပြန်လေးမြန်ဆုံးတက်လာနိုင်တော့ဖွင့်ဖို့လည်းကိုလို့ရှိချပေးသနာတော်မူပါ။ဖိနေကြီးခါရစင်မခါပါ
ใจอ่างเงินที่ไปโครชิโมฟูโมยที่ชิโมเนโยเพื่อนคนเลยโครชิเสลี่ปีนารุบะดูนี่ตัวจันชีโดในการที่อีมาบาลีเนี่ยอยากได้ประมาณเลยใจอ่างเงินที่ไปโครชิทาวสิคงอาปีนารุบะปะปูปะสารเมียสวัสดิ์กินเสลี่ตาวเชวาเลยปะ จำมาเลยเสวะกุฏะขันยุเลชิโดกุโรชิตาลิมิยะโฟมาเจ็ดคนเลยตาลิมิโรทาวสินตาวเชลเลชิบาเลปะจำมาจริงของอาโกปีนัยพุยันกุโรชิทำมาตาวเชลเลชิบาเลปะโอปะมันเองก็มาชิเลเสวะกุฏะขันยุเลขันหิจัดโดตาลิมิโรติชิโดมีอะไรมีนะโกตาลิโรตาวเชลพบได้ไหมปะ โอปะตอนนั้นดีด้วยล่ะตัวก็ดูด้วยดิงตอนนั้นชีวูอุ้งคงตองอุทโธชีฮ่องกงอุตตรบกามอุนาโกอัตโนนาโกก็ไม่โตอุจิลูกตองโตออกมาโครชิกองจีปีนารมปะสิวาอุตตรเลขามาอุตตรปี จำมากันในโลกพิงโอโครชินเสลีปีตนาลงบาปาจำมาเลยโครชิโกชิมาในโลกพิงโอโครชินเสลีปีตนาลงบาปาโอปาทารามิสอบจากกินจามีพอในโลกการวิญญาณใดพอมาเลยโครชินจำมากันในโลกพิงโอโครชินชาปีตนาลงบาปาโอปาทารามิสอบจากกินปีจะปันในงานใด ชิเลสีวาคุตาเลชิโดโครชินตาลิมิยาเจ้ากุเลตาลิโรตาวเชลเลชิบาเลปะโอปะจุดเปลี่ยนโครชินชามาตาวเชลกุติมาอันดีเอ็นโครชินจิตุโรจอตันนี้เทตันนี้ผมโอ้ยจำมาละจำมุติยาบาเลปะโครชินจิตุโกชิมาบาเลปะโอปะโตกินบุลปะปิดาปรังเซ่ลูกเกเรปันมาจำมาเจ้าสุสวาเนสีวาคุตาคายู ดีกาละกูเชคามาดีวีเอกในจังหวัดเชียงรายเนี่ยในเยาวชีดีวีที่จังหวัดตาบิโรตียาบาลีปะจีซูดีมาเลยปะเสลี่ยวีบิดาพรังเซงปุ่งหุ่ยจำมากันในน้องพิงโกโครชินชาปีตนาลงบาปะโอปะโตปีกุมพรังเซงเยตตากุมกองกุมกองเซงงานอะไรเบ โครชิจิสุโรจ์เซียวมานิวิเซนัยโนพิงโครชินปีเกิดปีที่ไปปะอาโลเกจิสุจิมาเลปะเซเลวิจามาพิชินานโนพิงโครชินเซเลวิปีนาลงวะปะโอปะทารมิสอบจัดกินเสวะกุตักปีเลชิโดเสียสาวุญญาโอมาเลโครชินทาวสิงกองจีปีนาลงปะจามาจิงกองอาโกปีวะเสวะกุตักขันโตยูนามยาโอมา สิ่งที่การสิ่งที่จริงที่การในจริงของอาเมียก็เลยโครชินเสลี่ยวิปีตนาลงบาปาโอปาทารามิสอบจากที่ทุกที่เสลี่ยวิโครชินมาต้องชอบไปปะตาลีโรตายาวิมีที่ไหนไหนโนจะปันในงานโบด้วยก็เลยโครชินทำมาต้องชอบไปปะจะปันในงานโบกองจีปีรานาลงบาจะปันในงานโบโอโซเลชิโต มีความพอมาเลยโครชินกองจีปีตนาลงบาจะมาเจอชินสวาเนี่ยได้ยี่กูอุดเชื่อเลยก็เป็นอาโครชินเสลี่ยปีนาลงบาปะโอปะทารามิสอบจากกินจะปันในงานดูในงานดามยาเจ้าก็เลยตามมีรถสตอมาเลยจะปันในงานดูในงานดามยาอาโลโครชิงอุดที่นี่เลยโครชินทำมาตัวเองเชิงกันในโลกเป็นหมดเลยโครชินเสลี่ยกองจีปีตนาลงบาปะ โอปะทารามิสอบจากกินโจดีตาลมีรุเยวิยาลิชิโตวิจับในงานชิโตยามาในงานเจ้ากุเลตาลมีรุสุดยอดเลยชิบาเลปะยามาในงานกุโมยดูเจติชันตายังไงเนาะเพื่อนกุโรชินเสลี่ยปีนารุปะในงานกุโอชุเลชิโตในงานกองสมยาปอมาโครชินกองจีปีบะยี่ยัตตา ส่วนผู้ชกในโดยันดินยามยามบุคคลสิ่งปีนารมปะโอปะยามาในงาน
ยาวไปตามีรู้เยี่ยยินเนี่ยพี่ตัวชิมยินเนี่ยด้วยก็ได้ก็รู้สิทำมาสเลยต้องชอบไปเลยป่ะชิมยินเนี่ยมาคู่เชิงข้ามาเสพีดันเจ้าตามียาวยาสว่าสิ่งที่ถูกขับยาวในใจดีกว่าตามีรู้ดีอะไรป่ะเขาป่ะเจ้าตามียาวใจพอมาก็รู้สิ กองจีปีนารมณ์ป่ะจะมาชิงคงอาบุปีนารมณ์ป่ะหรือว่าโดยยามยาวกุโรชินชาปีนารมณ์ป่ะเสียงช้างดีตายยังไงตายยังโดดีเนี่ยกูสิลาบุเจ้ากูเลยกุโรชินทำมาต้องเช่าไปป่ะเสร็จยุกุโรชินปีนารมณ์ป่ะโอปาทารมีสอบยากินตามีรู้เสร็จยุต้องเช่าไปป่ะตามีรู้ ตัวอาทิตย์ยามนี้ก็เพราะฉันตอนนี้ขามาเพราะฉันพิมพ์อยู่ที่เล็บเสร็จต้องเช่าไปเลยตามมีรู้กิจสิบสี่เช่นเครียดยิ่งใช้ยิ่งเต็มดอกด้วยเลยเพราะฉันทำมาเสร็จต้องเช่าดูเลยป่ะตามมีรู้ที่ยิ่งจะปั่นเงินมาที่สิบสี่เช่นเครียดยิ่งใช้ยิ่งเต็มดอกที่จะพาพิจารณาพิจารณาอย่างเดียวจูซาเลชีไปป่ะจูซามุกออกมาเพราะฉันกองที่เป็นนารมณ์ป่ะ ตามมีรู้ไหนรู้อ่ะตัวอายาได้หมดเลยสิปีนารมณ์ป่ะจูดิบีตามมีรู้ที่อาจารย์รู้อัปเดตสิบไปป่ะที่อาจารย์หมดเลยสิปีนารมณ์ป่ะทุกยิ่งตามมีรู้เย่บิสิบิสิยินดอยเย่นี่ก็เลยตามมีรู้รู้อ่ะไปป่ะทุกอย่างก็เลยคุณรู้สิทำมาต้องเช่าไปป่ะเสร็จกองจีปีเลยชาบีตานารมณ์ป่ะ โอปาทารมีสอบยากินเสร็จอยู่ต้องเช่าไปป่ะดีสิบสี่ดิมพบเป้ดีจะปั่นเงินมาสีดอกกินดอกแต่งก็เลยคุโรชินทำมาต้องเช่าไปป่ะกินดอกอาลุงก็มาคุโรชินกองจีบีนารมณ์ป่ะกินดอกอาลุงเนี่ยจูซาโจเลสีดอกเสียดอกเนี่ยก็เลยคุโรชินทาวสินกองจีบีเลยคงอาเมียวชาบีนารมณ์ป่ะ โอปาทารมีสอบยากินปายยามาชีเดคุโรชินตามียาวใจโบเนตามีรุกิสิบิสีนี่เนี่ยตรียาสุตองเนชีบาลีปะยาวใจโบมาคุโรชินกาวจีบินารมณ์ปะลอยดอยยามยาคุโรชินชีสีบินารมณ์ปะปะโอปาทารมีสอบยากินตามีรุดีตามเชื่อรุดียามยาลาบาลีปะคุโรชินตามีรุดังเชื่อมีคุโรชินที่นี่ที่ใจ ตามมีรู้อีกด้วยต่อยามยาของคุโรชินเสร็จปีนารมณ์บ้าตามมีรู้ต้องชอบตามยาดีตามมีรู้ดูอัดใจด่าต้องชอบตามที่มีชีวิตด้วยคุโรชินรู้ได้ที่สี่ลงไปมีเจ้าบาดีด้วยที่คิดชุกที่มีพานามาตัวมีอะไรอยู่ที่มีสวาสู่ต่อต้องข้าบาลีพระธรรมมีสวาที่ Jesus me ha llamado, cuyo niño